ହଏ ଗୋ। ଆଗୋ ହରି ନାମ ଯେ ଇ ସଂସାରରେ ସାର। ଇ ହରି ନାମକୁ ଧରି ଇ ଭବ ହୁଅ ଉଦ୍ଧାର। ଆଗୋ ଯେଉଁଠାରେ ହୋଇଥାଏ ନାମ ସଂକୀର୍ତ୍ତନ, ସେ ଜାଗାକୁ କହନ୍ତି ଯେ ଗୋଳକ ବୃନ୍ଦାବନ। ହଏ, ହଏ। ଇ ବନ। ତ ଦିନେକର ଘଟଣା କାଣା ହେଲା ଜାଣିଛ? କାଣା ହେଲା? ନାରଦ ମହର୍ଷି ଭ୍ରମଣ କରୁ କରୁ ଭଗବାନ ବିଷ୍ଣୁଙ୍କର ପାସକେ ପହଞ୍ଚିଲେ। ହଁ, ହଁ। ଆଉ ଭଗବାନ ବିଷ୍ଣୁକେ ଗୁଟେ କଥା ପଚରା। କାଏଁ କଥା ପଚରୁଛନ୍? ହେ ଗୋଳକ ବିହାରୀ ବିଷ୍ଣୁ। ହଏ ଗୋ। ତମର ନାମ ତ ମୋର ତୁଣ୍ଡରେ ଅହରହ ଜପ କରସି। ହଁ। ହେଲେ ତମେ କେନ୍ ଜାଗାତି ରହସ ଯେ ପ୍ରଭୁ, ତମର ଦେଖା ନାଇଁ କି ଦର୍ଶନ ନାଇଁ। ହଏ ଗୋ। ତ ନାରଦର କଥାକେ ଶୁଣିକରି ଭଗବାନ ବିଷ୍ଣୁ, ହଁ, ନାରଦକେ କାଁ ବଏଲେ? କାଣା କହଲେ? ନା ଅହଂ ତିଷ୍ଠାମି ବୈକୁଣ୍ଠେ ଯୋଗିନାଂ ହୃଦୟେନ ଚ। ହଏ ଗୋ। ଯତ୍ର ଗାୟନ୍ତି ମଦ୍ ଭକ୍ତା, ହଁ, ଅହଂ ତିଷ୍ଠାମି ନାରଦ। ମୁଇଁ ଯୋଗୀମାନଙ୍କର ହୃଦୟ ଭିତରେ ନାଇଁ ରହେ କି ବୈକୁଣ୍ଠପୁରେ ମଧ୍ୟ ନାଇଁ ରହେ। ଯେନ୍ ଜାଗାରେ ମୋର ନାମ ଶୁଭୁଥିବା, ସେ ଜାଗାରେ ମୁଇଁ ରହସି ବୋଲିକରି ନାରଦ ମହର୍ଷିକେ ଭଗବାନ ବିଷ୍ଣୁ ବୁଝଉଛନ୍। ତ କଲି ଯୁଗରେ ସନ୍ଥ କବି ଭୀମ ଭୋଇ ମାଳିକାରେ ପଦେ କଥା ଲେଖି। ଆମର ଯେନ୍ କି ସୁବ୍ରତ ସାହୁ, ସେହି ବାଳକ କିଛି ଟଙ୍କା ପ୍ରଦାନ କରିଛନ୍। ସେହି ମା ଜଗତ ଜନନୀ ଦୁର୍ଗତି ନାଶିନୀ ମା ଦୁର୍ଗା ତାଙ୍କୁ ଛତ୍ର ଆଡ଼ିକ ରଖିଥାନ୍ତୁ। ବୋଲ ଆନନ୍ଦେ ଏକବାର। ହରି ବୋଲ। ଏଇ ଗ୍ରାମର ମଧ୍ୟ ମଙ୍ଗଳ ହୋ ଏକବାର। ହରି। ଆଉ ପ୍ରେମ ସେ ଏକବାର। ହରି ହରି ବୋଲ। ତ ସନ୍ଥ କବି ଭୀମ ଭୋଇ ମାଳିକାରେ ପଦେ କଥା ଲେଖିଲେ। ଇ କଲି ଯୁଗର ମହିମା, ହଁ, ଆର୍ କାହାକେ ବୋଲିକରି କହ। ହଏ, ହଏ। ଇ କଲି ଯୁଗ କେନ୍ତା କରି ବିନାଶ ହେବା? ହଏ ଗୋ। ଇ କଲି ଯୁଗ ଭବିଷ୍ୟତ କାଳରେ କାଣା କାଣା ଘଟି ପାରେ, ସେ କଥାକେ ପୂର୍ବାନୁମାନ କରି କରି, ହଏ, ହଏ, ସନ୍ଥ କବି ଭୀମ ଭୋଇ ମାଳିକାରେ ଲେଖିଛନ୍। କାଏଁ ବୋଲି ଲେଖିଲେ ଗୋ? ଅଚ୍ୟୁତାନନ୍ଦ ମହାପୁରୁଷ ଭୀମ ଭୋଇ ଯାହା ମାଳିକାରେ ଲେଖିଛନ୍, ତାହା ଅକ୍ଷରେ ଅକ୍ଷରେ ସତ ହେଇ ଆସୁଛେ। ତ କବି କାଏଁ ବୋଲି ଲେଖିଲେ? କାଏଁ ବୋଲି ଗୋ? ଆଗୋ ଭୈରବୀ ଡାକରେ ଇ ପୃଥିବୀ କମ୍ପିବ, ଲୋକେ ହୋଇବେ ବିନାଶ। 64 ଯୁଗ୍ନୀ ଖର୍ପର ଦୁଃଖିନୀ ବୁଲି ଖାଇବେ ମାଂସ। ଆଗୋ ଭୈରବୀ ଡାକରେ ପୃଥିବୀ କମ୍ପିବ ଗୋ, ଲୋକେ ହୋଇବେ ବିନାଶ। 64 ଯୁଗ୍ନୀ ଖର୍ପର ଦୁଃଖିନୀ ବୁଲି ଖାଇବେ ମାଂସ। ଶୁଣ ଶୁଣ ମୋର ଭାଇ, ଆଜ୍ଞା ଧର୍ମ ତ ରହିବ ନାହିଁ ଯେ। ଶୁଣ ଶୁଣ ମୋର ଭାଇ। ତ ଯେତେବେଲେ ଇ ପୃଥିବୀରେ, ହଁ, ଅନ୍ୟାୟ, ଅତ୍ୟାଚାର, ପାପ ହେଇଯାଏସି, ହଏ, ହଏ। ସେହି ଗୋଳକ ବିହାରୀ ବିଷ୍ଣୁ, ହଁ, ଇ ପୃଥିବୀରେ ଗୋଟେ ଗୋଟେ ଅବତାର ନଉଛନ୍। ହେ ତାର ସନ୍। ସତ୍ୟ ଯୁଗରେ ମହିଷାସୁରକେ ମାରବା ଲାଗି ନିଜେ ଗୋଳକ ବିହାରୀ ବିଷ୍ଣୁ ମୋହିନୀ ରୂପ ଧାରଣ କରିଥିଲେ। ହଁ। ତ୍ରେତୟା ଯୁଗରେ ରାବଣକେ ମାରବା ଲାଗି ରାମଚନ୍ଦ୍ର ବେଶ ଧାରଣ କଲେ। ଦ୍ୱାପର ଯୁଗରେ କଂସକେ ମାରବା ଲାଗି କୃଷ୍ଣଚନ୍ଦ୍ର ବେଶ ଧାରଣ କଲେ। ହଏ, ହଏ। ଇହାଦେ ସିନା ଆସିଛେ କଲି ଯୁଗ। କଲି ଯୁଗ। ଇ କଲି ଯୁଗରେ ଯେତେବେଲେ ଅନ୍ୟାୟ, ଅତ୍ୟାଚାର, ପାପ ହେଇଯିବା, ହଏ ଗୋ। ସେହି ଗୋଳକ ବିହାରୀ ବିଷ୍ଣୁ, ହଁ, ଇ କଲି ଯୁଗରେ କଳ୍କୀ ବେଶ ଧାରଣ କରିବେ। ହଁ। ଇ ଭଗବାନ ଯଦି କଳ୍କୀ ବେଶ ଯଦି ଧାରଣ କରିବେ ବେଲେ, ହଁ, ଇ ଟୁକେଲ ଲୋକମାନେ ଭେଣ୍ଡା, ବେଗନ, ଆଲୁ, ପିଆଜ। ଛି, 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 ତମେ ବୁଝି ନାଇଁ ପାରବାର ବାବୁ। ଭଗବାନଙ୍କର ହଉଛି 10 ଅବତାର। ସର୍ବପ୍ରଥମେ ମୀନ ରୂପ ଧାରଣ କରିଥିଲେ। ମୀନ ବୋଇଲେ ମାଛ। ମତ୍ସ୍ୟ, କଚ୍ଛ, ବରାହ, ନୃସିଂହ, ବାମନ, ରାମ, ପରଶୁରାମ। ତାପରେ ପରେ 10 ନମ୍ବରରେ ଆସିଯିବା କଳ୍କୀ। ହଁ, ହଁ। କଲି ଯୁଗରେ ଯେତେବେଳେ ଅନ୍ୟାୟ, ଅତ୍ୟାଚାର, ପାପ ହେଇଯିବା, ହଏ ଗୋ। 64ଟା ଯୁଗ୍ନୀ। ହଁ। ଦେବାଦେବୀ ଗାଁ ଗାଁ ବୁଲିକରି ମଣିଷର ମାଂସକେ ଖାଇବେ। ଖାଇବେ ଗୋ। 7 ଦିନ 7 ରାତ ଅନ୍ଧକାର ଘଟି ଯିବା। ହଁ, ହଁ। ଇ କଲି ଯୁଗ ବିନାଶ ହେବାର ସମୟରେ, ହଇ, ଆର୍ କାଣା କାଣା ଘଟି ପାରେ ବୋଲିକରି କବି ଲେଖିଛନ୍। ଆର୍ କାଣା ଘଟବା? ଆଗୋ ବାପା ସାଙ୍ଗେ ଝିଅ ପିରତି କରିବ ରେ, ଭାଇ ସାଙ୍ଗତେ ଭଉଣୀ। ଚାଖଣ୍ଡେକ ପାଇଁ ଭାଇ ଭାଇ ମୁଣ୍ଡ ଖାଇ ପକାଇବେ। ଶୁଣ ଶୁଣ ମୋର ଭାଇ, ଆଜ୍ଞା ଧର୍ମ ତ ରହିବ ନାହିଁ। ଶୁଣ ଶୁଣ ମୋର ଭାଇ। ତ ଆମେ ଯଦି କଲିକେ ଯୁଗି କରି ଚାଲମା ବଏଲେ ତ ଦୁଇ ପାଦ ଆଗକେ ବଢ଼ି ପାରମା। ଯିବରେ, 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 ଦିନେ ହେଲେ ମାଟି ଘଟ ମାଟିରେ ମିଶିବ ରେ। ଇ ଜୀବ ଥିଲା ବେଲେ ସବୁ ମୋର ମୋର, ହେଲେ ଜୀବ ଗଲା ବେଲେ ଇ ପିନ୍ଧିଲା ବସନ ବି ନୁହେଁ ତୋର। ଆସିଛୁ ଶୂନ୍ୟ ହୋଇ ରେ ପାଗଳ, ଯିବୁ ବି ଶୂନ୍ୟ ହୋଇ। ଭଗବାନ ଆମକୁ 84 ଯୋନି ପାର କଲା ପରେ ମଣିଷ ଜନ୍ମ ଦେଇଛନ୍ତି। ଜୀବ ମଧ୍ୟରେ ଶ୍ରେଷ୍ଠ ହଉଛନ୍ତି ଯେ ମାନବ। ଅନେକ ପୁଣ୍ୟ ତପ ବଲେ ମଣିଷ ଜନ୍ମ ମହୀତଲେ। କେତେ କେତେ ଜନ୍ମରୁ କେତେ କେତେ ପୁଣ୍ୟ ଅର୍ଜନ କଲା ବୋଲିକରି ଭଗବାନ ଆମକୁ ମଣିଷ ଜନ୍ମ ଦେଇଛନ୍ତି। ତ ଜୀବ ମଧ୍ୟରେ ଶ୍ରେଷ୍ଠ ହଉଛନ୍ତି ମାନବ। ତ କଲିଯୁଗରେ ସମସ୍ତଙ୍କୁ ମାନିକରି ଚାଲମା ବୋଲିକରି ଭଗବାନ ଆମକୁ ମାନବ ଜୀବନ ଦେଇଛନ୍ତି। ଆରେ ସମେ ତୋର ସରି ଯିବାରେ, ଆରେ ଧୀରେ ଧୀରେ ଇ ମନୁଷ ଜନମ ପାଇଛ ମନରେ। ଆରେ ଥରେ ଥରେ ମୋର ମୋର ବୋଲି କରିଛୁ ଆଶା। ଆରେ ଛୁଛାଟାକେ ମନେ ରଖିଛୁ ଘୁଷା। ଆରେ କେହି ନୁହେଁ କାହାର ଇ ମାୟା ସଂସାରେ। ଆରେ ଥରେ ଥରେ ବୋଲୋ ଆନନ୍ଦ କନ୍ଦ ଭଗବାନ କି। ଏଇ ସମୟ ତୋର ସରି ଯିବାରେ ଧୀରେ ଧୀରେ। ଏ ମନୁଷ ଜନମ ପାଇଛୁ ମନରେ, ଆରେ ଥରେ ଥରେ। ମୋର ମୋର ବୋଲି କରିଛୁ ଆଶା, ଛୁଛାଟାକେ ମନେ ରଖିଛୁ ଘୁଷା, କେହି ନୁହେଁ କାହାର ମାୟା ସଂସାରେ। ଆରେ ଥରେ ଥରେ ସମୟ ତୋର ସରି ଯିବାରେ, ଆରେ ଧୀରେ ଧୀରେ। ଆଗୋ ଛଅ ଭାଗ ରଜକୁ ଯେ ଏକ ଭାଗ ବୀଜ। ଇ ପାଣି ପବନ ମିଶିଣ ବିରାଜ ଇ ତେଜ। ଆଗୋ ଦିନ ବାର ନକ୍ଷତ୍ର ଦେଖି ମାତା ହୁଅନ୍ତି ଯେ ଗର୍ଭବାସ। ଇ କଥାକେ ଟିକେ ଧ୍ୟାନ ଦେବ ଲୋ। ଇଟା ହଉଛେ ମାତୃ ଗର୍ଭ ଜ୍ଞାନର କଥା। ତ ଯେତେବେଲେ ମାଙ୍କର ଗର୍ଭ ଭିତରେ ଛୁଆମାନେ ରହେସନ୍, ସେହି ଗୋଳକ ବିହାରୀ ବିଷ୍ଣୁକେ ମନେ ମନେ ସ୍ମରଣା କରସନ୍ ଯେ ଇ ଅନ୍ଧାର ଘର ଭିତରେ ମତେ କାଏଁ ଯେ ରଖିଛ ପ୍ରଭୁ? ଇ ଅନ୍ଧାର ଘର ଭିତରୁ ମତେ ଯଦି ପୃଥିବୀରେ ଜନ୍ମ କରବ ବୋଇଲେ ବଞ୍ଚି ଥିବାର ତକ୍ ତମର ନାମକେ ମୁଇଁ ଗାଉଥିମି ବୋଲିକରି ମାର ଗର୍ଭର ସନ୍ତାନମାନେ ଭଗବାନକେ ସ୍ମରଣା କରସନ୍। ତାପରେ ପରେ କାଣା ହେସି? ଆଗୋ ନାମ ଜପି ପାରୁଛ ଗୋ ମାୟା ଦୟା କଲେ। ଆଗୋ ହସ୍ତେ ଧରି କବାଟ ଫେଣି ଠେଲି ଦେଲେ। ଆଗୋ ଉଚ୍ଚ ରକ୍ତ ହୋଇ ଶିଶୁ ମର୍ତ୍ତ୍ୟରେ ପଡ଼ିଲା। କୁଆଁ କୁଆଁ ବୋଲନ୍ତେଣ ସବୁ ମନୁ ଭୁଲି ଗଲା। ତ ମା ଯେତେବେଲେ ଆମକୁ 10 ମାସ 10 ଦିନ ଗର୍ଭରେ ଧରିକରି ଜନ୍ମ କରସି, ଆମର ପୃଥିବୀରେ ଯେତେବେଲେ ଆମର ପାଦ ପଡ଼ି ଯାଏସି, ସେ ମାର ଗର୍ଭର କଥାକେ ଭୁଲି କରି ଇ କଲିଯୁଗ ମିଛ ମାୟା ସଂସାରେ ପଡ଼ି କରି ଆମେ କେତେ କେତେ ପାପ ଅର୍ଜନ କରି ପକାସି। ଆଗୋ ମିଛ ମାୟା ଜାଲେ ପଡ଼ି ଗଲୁ ନ ସବୁ ଭୁଲି, ଇ ମନୁ ଜୀବନ ପାଣି ଫୁଟକା ଛନକେ ଦେବେ ଜାନି। ଇ ମିଛ ମାୟା ଜାଲେ ପଡ଼ି ଗଲୁ ନ ସବୁ ଭୁଲି, ମନୁ ଜୀବନ ପାଣି ଫୁଟକା ଛନକେ ଦେବେ ରେ ଜାନି। ମୋର ମୋର ବୋଲି କରିଛୁ ଆଶା, ଚୁଚାଟାକେ ମନେ ରଖିଛୁ ଗୁସା, କେହି ନୁହେଁ କାହାର ମାୟା ସଂସାରେ। ଆରେ ଥରେ ଥରେ ସମିଆ ତୋର ସରି ଯିବାରେ, ଆରେ ଧୀରେ ଧୀରେ ଇ ମିଛ ଦୁନିଆରେ ଗୋଟିଏ ସତ। ଜଗନ୍ନାଥ ସେ ମୋ। ବବା ବି ଗୋଟେ ଭଲ୍ କଥାଟେ ପଚାରିଛେ। ମଣିଷ ଜନ ଦୈବ ଦଉଡ଼ି ଯେନେକେ ତେଣିଲେ ତେଣିକି ଯାଏ। ମଣିଷ ଦୈବ ଦଉଡ଼ି ମଣିଷ ଗାଇ ଯେଣିକି ଟାଣିଲେ ତେଣିକି ଯାଏ। ତ ଯେତେବେଲେ ଆମେ ମଣିଷ ଜନ୍ମ ଦୁଇ ଦିନିଆ। ହଏ, ହଏ। ଆଜିର ଜୀବନ କାଲକେ ନାଇଁ। ହଁ। ଦିନେ ଖଟେ ଦିନେ ଭୁଇଁ। ବବା ଗୋଟେ କଥା ପଚରାଲେ ବାବୁ, ତ ମଣିଷ ଯେତେବେଲେ ମରି ଯାଏସି, ହଏ ଗୋ। ତ ଖଇ କଉଡ଼ି ଆମେ ବିଛି ବିଛି କରି ସମସ୍ତଙ୍କୁ ନେସି। ହଁ, ହଁ। ଯେତେ ଧନ ଅର୍ଜିଥିଲେ ମଧ୍ୟ ବୋହି କରି ନେବାରଟା ନୁହେଁ। ହଁ। ଆସିଛୁ ଶୂନ୍ୟ ହୋଇରେ ପାଗଳା, ପାଗଳା। ଯିବୁ ବି ଶୂନ୍ୟ ହୋଇ। ହଏ ଗୋ। ତ ପଇସା କାଏଁ ଯେ ବିଛି ବିଛି କରି ନେସନ୍ ବୋଲିକରି ଆମର ବାପା ପଚାରିଛନ୍। ହଁ। ବଞ୍ଚି ଥିବାର ତକ୍ ସମସ୍ତେ ଆମେ କଲି ଯୁଗରେ ଇ ପଇସା, ହେଟା ମୋର୍ ଘର, ହେଟା ମୋର୍ ଦୁଆର, ମୁଇଁ ଲକ୍ଷ ଲକ୍ଷ ଟଙ୍କା ରଖିଛେଁ, କେଣା ମରିଗଲା ବେଲେ ବୋହି କରି ନେମା? ନାଇଁ ଗୋ। ତ ମରିଗଲା ବେଲେ ଯେତେବେଲେ ଛଅ ଖଣ୍ଡ କାଠରେ ପାଲିଙ୍କିରେ ବୋହି କରି ସିଧା ମଶାନ ପଦ ତକ୍ ମଣିଷ, ହଁ, ହଁ। ସେ ଜାଗାରେ ଖାଲି ଖଇ, ହଏ ଗୋ। ବେଲେ ଆମର ଭାଷାରେ ଲିଆ ଭୁଜା। ହଁ। ଭୁଜା ଏବଂ ପଇସାକେ ବିଛି ବିଛି କରି ନେସନ୍। ଆଉ ମଣିଷକେ କହେସନ୍ ଯେ ବଞ୍ଚି ଥିବା ତକ୍ ତୁଇ ପଇସା ପଇସା ହେଇକରି ଗର୍ବ ଅହଙ୍କାର ହେଇକରି ମରିଗଲୁ। ହଁ। ଆଜି ତ ତୁଇ ମରି ଯାଇଛୁ, ଇ ପଇସା ବିଛୁଛୁ, ତୋର ଦମ ଅଛି ଯଦି ଉଠେଇ କରି ଦେ। ହଁ। ମଲା ମଣିଷ କାଣା ପଇସାକେ ଉଠାବା? ସେଥିର୍ ଲାଗି ପଇସା ସବୁ କିଛି ନାଇଁ ସେ। ସବକର ସଙ୍ଗେ ଭାବ, ପ୍ରେମ, ବିଶ୍ୱାସ ଥିସି ବୋଲିକରି ମଣିଷ ଜନ୍ମ ଦେଇଛନ୍। କିନ୍ତୁ କଲି ଯୁଗେ ମଣିଷ ମାନେ ଖାଲି ପଇସାକେ ବଡ଼। ହଏ ଗୋ। ସେଥିର୍ ଲାଗି ମରିଗଲା ବେଲେ ପଇସା ବିଛା ଯାଏସି। ହଁ। ତୋର ଯଦି ଦମ ଅଛି ବେଲେ ପଇସାକେ ଉଠେଇ କରି ତୋର ମଲା ଖଟେ ନେଇ କରି ଯା। ହଁ, ହଁ। ତେଣୁ କରି କରି ଖଇ ଏବଂ କଉଡ଼ି ଛଅ ଖଣ୍ଡ କାଠରେ ବୋହି କରି ମଣିଷକେ ମଶାନ ପଦା ତକ୍ ନିଆଯାଏ। ହଏ, ହଏ। ଆରେ କେତେ ବଲୁ ମୋର ମୋର, ଆରେ କେହି ନୁହେଁ କାହାରି, ହାୟ ରେ ମୂଢ଼ ମନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ପାନି ସା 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 ସା, ପାନି ରେ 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 ରେ, ସା ରେ ରେ ଗା ଗା ସା ରେ ରେ ନି ସା ସା ପାନି ରେ, ପା ପା ଧା ନି ସା, ପା ପା ଧା ନି ସା, ପା ପା ଧା ନି ସା। ହି ମାଟିର୍ ପିଣ୍ଡ, ମାଟି ଦିନେ ଆରେ ମିଶି ଯିବା। ମିଛ ମାୟା ଖେଲ ଘର ସରିଯିବା। କେତେ ମୋର ମୋର, ଆରେ କେହି ନୁହେଁ କାହାର। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ଏ ତୁଇ ଆଇଛୁ ବଏଲେ ଏକେଲା, ତୁଇ ଯିବୁ ରେ ମନ ଏକେଲା, ଗଲା ବେଲେ କେହି ସାଙ୍ଗେ ସତେ ନାଇଁ ଯାନ୍, ହାୟ ରେ ପାଗେଲା। ପଦ ପଦକୁ ସୁଧାରସ। ହଏ ଗୋ। କହନ୍ତି ଜଗନ୍ନାଥ ଦାସ। ଗୀତର ପଦକେ ଯିଏ ଯଦି ବୁଝି ନାଇଁ ପାରବା, ହଏ, ବଏଲେ ଗୀତ ଲେଖିକରି କବିମାନଙ୍କର ମୂଲ୍ୟ ନାଇଁ ରହେ। ଗୀତ ଗାଇକରି ଆମର ମଧ୍ୟ ମୂଲ୍ୟ ନାଇଁ। ହଁ, ହଁ। ପଦରେ ହିଁ ସବୁ ରସ ରହିସି ବା। ତ ପଦରେ କବି କାଁ ବୋଲି ଲେଖିଲେ? ହେ ତୁଇ ଆଇଛୁ ବଏଲେ ଏକେଲା, ହେ ତୁଇ ଯିବୁ ରେ ମନ ଏକେଲା, ଗଲା ବେଲେ କେହି ସାଙ୍ଗେ ସତେ ନାଇଁ ଯାନ୍, ହାୟ ରେ ପାଗେଲା। ଖାଲି ଖନ୍ଦା ଡେରା ତକ୍ ବୋହି ନେବେ, ହଳଦୀ ପାନି ମଖେଇ ଦେବେ, ଆର୍ ଘରକେ ପଲେଇ ଆସବେ, ମାସେକ ଭେଲ ସୋର କରବେ, ଫିର୍ କିଏ କାହାର ନୁହେଁ। କଲିଯୁଗ ଏଟା ଗୁଟେ ମିଛ ମାୟା ସଂସାର। ଭଗବାନ 56 କୋଟି ଜୀବକେ ଜନ୍ମ କରିଛନ୍, 52 କୋଟି ଭଣ୍ଡାର ଦେଇଛନ୍, ତ କେହି କାହାର ନୁହେସେ। ଏଟା ଗୁଟେ ରଙ୍ଗମଞ୍ଚ, ପୃଥିବୀ ଗୁଟେ ହଉଛେ ରଙ୍ଗମଞ୍ଚ। ଭଗବାନଙ୍କୁ ରଙ୍ଗମଞ୍ଚକେ ଅଭିନୟ କରବା ଲାଗି ଖାଲି ପଠେଇଛନ୍। ହଏ, ହଏ। ଯେତେବେଲେ ଆମର ଅଭିନୟ ସରିଯିବା, ହଁ, ଇ ଦେହକେ ଛାଡ଼ି କରି, ହଏ ଗୋ, ଆମେ ଶୂନ୍ୟବାସ ହେଇଯିବା। ହେଇଯିମା ଗୋ। ଏ ତୁଇ ଆଇଛୁ ବଏଲେ ଏକେଲା, ତୁଇ ଯିବୁ ରେ ମନ ଏକେଲା, ଗଲା ବେଲେ କେହି ସାଙ୍ଗେ ସତେ ନାଇଁ ଯାନ୍, ହାୟ ରେ ପାଗେଲା। ଇ ଦୁନିଆ ଦୁଇ ଦିନିଆ, କେତେ ଦେଖୁ ରେ ସପନ। ଇ ଦୁନିଆ ଦୁଇ ବାବା। ଲେଖିଛ। ତ ଇ ସଭା ମଧ୍ୟରେ ସବୁ ମୁଇଁ ବୁଝେଇକରି କହେ। ହଁ, ହଁ। ଯେ କି ଆମକୁ ଇ ଗାଁକେ ଆଣିଛନ୍। ହଏ ଗୋ। ଆମର କର୍ତ୍ତା ମହାଶୟ। ହଁ। ତାରିଣୀ ଭକ୍ତ। ହଏ ଗୋ। ଗୁଟେ କଥା ମତେ ଅନୁରୋଧ କରିଥିଲେ। ହଁ। ଯେନ୍ କଥା ମୋର ତୁଣ୍ଡରେ ଶୁଣିଥିଲି, ସେ ଶାସ୍ତ୍ର ଟିକେ ଶୁଣାମା। ହଁ, ହଁ। ମୋର ନାଁ ରାଧା। ହଏ ଗୋ। ମୁଇଁ ରାଜକୁମାରୀ। ହଁ। ଇ ଗୀତଟା ଆଜ୍ଞାକେ ବହୁତ ପସନ୍ଦ। ହଁ। ଇ ଗୀତ ମାଧ୍ୟମରେ ଚାରି ଯୁଗର ଜନ୍ମ ବୁଝିକରି କହମା। ହଏ, ହଏ। ଇ ସଭା ମଧ୍ୟରେ ସମସ୍ତଙ୍କର ଆଗେ। ନାଇଁ ଗୋ ପିଲା? ଇଟା ହଉଛେ ବାବୁ ଦଣ୍ଡ। ହଁ। ଦଣ୍ଡକେ କରି ଜାନଲେ ଦଣ୍ଡ। ହଁ। ଖଣ୍ଡ ନାଇଁ ବୁଝିଲେ ସିନା ଲଣ୍ଡ ଭଣ୍ଡ। ହଏ, ହଏ। ଦଣ୍ଡରେ ହରିବଂଶ କଥା ଯିବା। ଯିବା ଗୋ। ଭାଗବତ କଥା ଯିବା। ଯିବା। ଅନେକ ପୁରାଣ ଶାସ୍ତ୍ର କଥା ଦଣ୍ଡରେ ରହେସି। ହଁ। ତ ଦଣ୍ଡ କାହାକେ କହେସନ୍? କାଁ ବୋଲି କରି? ଇନେ ଗଣିତ ଯିବା, ଇଂଲିଶ ଯିବା, ବିଜ୍ଞାନ ଯିବା, ଇତିହାସ। ନାଇଁ ଗୋ, ତମେ ସୋର ପାଇସ କି? ବଇଲେ ଦଣ୍ଡରେ ସବୁ ପ୍ରକାରର ଗୀତ ଭରି ରହିସି। ହଁ, ହଁ। ଦଣ୍ଡରେ ହରିବଂଶ ଚରିତ୍ର, ଭାଗବତ ଚରିତ୍ର, ଅନେକ ପୁରାଣ ଶାସ୍ତ୍ର କଥା, ଟାଇମ ପଡ଼ଲେ ସମ୍ୟା ଜାନିକରି ସମ୍ବଲପୁରୀ, ହଏ ଗୋ। ଓଡ଼ିଶୀ, ଛାନ୍ଦ, ଚମ୍ପୁ, ତ୍ରିପୁଟା, ଝୁମ୍ପା, ସାବେରୀ ସବୁ ଆଦି ଇତ୍ୟାଦି ଦଣ୍ଡରେ ଆସେ। ହଁ। ତ ଦଣ୍ଡ ବଇଲେ କଷ୍ଟ। ହଏ। ଚୈତ୍ରା ମାସେ ଆଜିକାଲି ମହାଦେବ ଏବଂ ପାର୍ବତୀ, ହଁ, ଧାମୁ ଯାତ୍ରା କରି କରି ଦଣ୍ଡକେ ଉତ୍ପତ୍ତି କରିଥିଲେ। ହଁ, ହଁ। ଦଣ୍ଡରେ 13 ଭକ୍ତ ପୂଜା ଖାଏସନ୍। ହଏ ଗୋ। ଛତ୍ର ଯାତ୍ରା କରି କରି ଶିବ ପାର୍ବତୀ ଦଣ୍ଡକେ ଉଦ୍ଘାଟନ କରିଥିଲେ। ଆଗୋ ହରିବଂଶ କଥା ଯେହୁଁ ଇ କର୍ଣ୍ଣରେ ଶୁଣିବ, ଅଶେଷ ପାତକ ତାର ଦହନ ହୋଇବ। ଅଶେଷ ପାତକ ତାର ଦହନ ହୋଇବ। ଆଗୋ ବନ୍ଧ୍ୟା ସ୍ତ୍ରୀ ଗର୍ଭେ ନନି ପୁତ୍ର ଜନ୍ମ ହେବ। ଅନ୍ଧ ହୋଇଥିଲେ ନନି ନୟନ ଦିଶିବ। ଶୁକମୁନି କହୁଛନ୍ତି ଶୁଣ ପରୀକ୍ଷିତ, ତୁମ ଆଗେ କହିବି କୃଷ୍ଣ ଲୀଳାର ଚରିତ। ସତ୍ୟ, ତ୍ରେତୟା, ଦ୍ୱାପର, କଲି, ଚାରି ଯୁଗ ବ୍ରତ ପଡୁଛି ଢଳି। ତ ଚାରିଟା ଯୁଗରେ ଚାରିଟା ଅବତାର। ଇ ସଭା ମଧ୍ୟରେ ବୁଝେଇ କରି କହ। ଆଗୋ ମୋରେ ନାଁ ରାଧା, ହେ ମୁଇଁ ରାଜକୁମାରୀ। ଇ ଗୋପେ ସୁନ୍ଦରୀ ଗୋ, ମୁଇଁ ତ ଗୋପେ ସୁନ୍ଦରୀ। ଚାରି ଯୁଗେ ଜନ୍ମ ମୋର ମା, ଚାରି ଯୁଗେ ଜନ୍ମ ମୋର, ଚାରି ଯୁଗେ ଜନ୍ମ ମୋର, ମୁଇଁ ଅବତରୀ। ମୋରେ ନାଁ ରାଧା, ମୁଇଁ ତ ରାଜକୁମାରୀ। ଗୋପେ ସୁନ୍ଦରୀ ଗୋ, ମୋରେ ନାଁ ରାଧା, ମୁଇଁ ତ ରାଜକୁମାରୀ। ଇ ପୃଥିବୀ ଯେତେବେଲେ ସୃଷ୍ଟି ସିର୍ଜନା ହେଇଥିଲା, ସର୍ବପ୍ରଥମେ କେନ୍ ଯୁଗ ଆସିଥିଲା ଜାଣିଛ? ସତ୍ୟ ଯୁଗରେ ମୁଇଁ କାହା ଘରେ ଜନ୍ମ ହେଇଥିଲି, ଆଉ କେନ୍ତା କରି ମୁଇଁ ଜନ୍ମ ହେଇଥିଲି? ଆଗୋ ଶ୍ରୀ ସତ୍ୟ ଯୁଗରେ ଲକ୍ଷ୍ମୀ ଅବତାରେ ଜନରୁ ହେଲି ଜନମ। ବରୁଣ ମୋ ପିତା, ନିରବତୀ ମାତା, ଜଗନ୍ନାଥ ସ୍ୱାମୀ ନାମ, ଜଗନ୍ନାଥ ସ୍ୱାମୀ ନାମ। ସତ୍ୟ ଯୁଗରେ ଯେତେବେଲେ ଦେବ ଏବଂ ଦାନବ ମିଶିକରି ସମୁଦ୍ର ଦଧି ମନ୍ଥନ କଲେ, ସେ ଦଧି ମନ୍ଥନ ଯେତେବେଲେ କଲେ ସମୁଦ୍ରକେ, ମୁଇଁ ଲକ୍ଷ୍ମୀ ଅବତାରେ ଜଲରୁ ଜନ୍ମ ହେଇଥିଲି। ଆଉ ମୋ ସଙ୍ଗେ ଆଉ ଅନେକ ପ୍ରକାର ଦ୍ରବ୍ୟ ସେ ପାଣି ଭିତରୁ ବାହାରିଥିଲା। ମା, କେ କେ ହେଲେ ଗୋ? ସର୍ବପ୍ରଥମେ ଜନ୍ମ ହେଇଥିଲା ଯେ ପଞ୍ଚଜନ୍ୟ ଶଙ୍ଖ, ସେଟା ଭଗବାନ ବିଷ୍ଣୁ ନେଲେ। ତାପରେ ପରେ ଐରାବତ ହସ୍ତି, ପାରିଜାତକ ପୁଷ୍ପ, ବିଷ, ଅମୃତ, ଅଶ୍ୱ, ଜହ୍ନ ମାମୁଁ ଆର୍ ସ୍ୱୟଂ ଲକ୍ଷ୍ମୀ। ଜଗତର ପିତା ହଉଛନ୍ତି ଜଗନ୍ନାଥ ସ୍ୱାମୀ। ଯଦି ପିତା ଜଗନ୍ନାଥ ସ୍ୱାମୀ ହେଲେ, ମାତା ହେଲେ ମହାଲକ୍ଷ୍ମୀ। ଲକ୍ଷ୍ମୀଙ୍କର ଭାଇ ହଉଛି ଯେ ଜହ୍ନ। ଜହ୍ନ ଏବଂ ଲକ୍ଷ୍ମୀ ଗୁଟେ ଜାଗାରେ ଜନ୍ମ ହେଇଥିଲେ। ଲକ୍ଷ୍ମୀକେ ଜଗତର ସମସ୍ତେ ମା କହେସନ୍, ତେଣୁ କରି କରି ଜହ୍ନକେ ସମସ୍ତେ ମାମୁଁ କହେସନ୍। ବାଟର ଡାଲକୁରିଆ, ବାପେ ପୁଏ ସହୁରିଆ। ମାମୁଁ ଟୁକେଲ ଥିଲେ ଯେନ୍ତା ହୁରିଆ ନାଇଁ କରସନ୍, ଜହ୍ନ ମାମୁଁକେ ସମସ୍ତେ ମାମୁଁ କହେସନ୍, ଲକ୍ଷ୍ମୀକେ ମା କହେସନ୍। ଇ ଚାରି ଯୁଗେ ଜନ୍ମ ମୋର ମା, ଚାରି ଯୁଗେ ଜନ୍ମ ମୋର, ଚାରି ଯୁଗେ ଜନ୍ମ ମୋର, ମୁଇଁ ଅବତରୀ। ମୋର ନାଁ ରାଧା, ମୁଇଁ ତ ରାଜକୁମାରୀ। ଗୋପୀ ସୁନ୍ଦରୀ ଗୋ, ମୋର ନାଁ ରାଧା, ମୁଇଁ ତ ରାଜକୁମାରୀ। ନାନୀ ଲୋ, ଇଟା ତ ଗଲା ସତ୍ୟ ଯୁଗ। ଏବେ ଆସିଗଲା ତ୍ରେତୟା ଯୁଗ। ତ୍ରେତୟା ଯୁଗର କଥା। ହଁ, ହଁ। ତ୍ରେତୟା ଯୁଗରେ ମୁଇଁ କେନ୍ତା କରି ଜନ୍ମ ହେଇଥିଲି? ହଏ ଗୋ। ଆଗୋ ତ୍ରେତୟା ଯୁଗରେ ଜାଣ ସୀତା ବୋଲି ମୋର ନାମ, ମାଟିରେ ମୁଁ ହେଲି ଜନ୍ମ। ମୋର୍ ଜନ୍ମର କଥା କହିଲେ ବହୁତ ବଡ଼ ରହସ୍ୟ ଅଛି। ମା, କେନ୍ତା ହେଲା ଯେ? ସୀତା ଜନକ ରାଜା ଘରେ ସିନା ବଢ଼ିଥିଲେ। ହଏ, ହଏ। ସୀତା ପ୍ରକୃତେ ହଉଛନ୍ତି ରାବଣଙ୍କର ଝିଅ। ରାବଣଙ୍କ? ରାବଣଙ୍କ ଝିଅ ହଉଛନ୍ତି ସୀତା। ହଁ। ଏ କଥା ଯଦି କହମି ବେଲେ ବହୁତ ଲମ୍ବା ହେବା। ତ ଯେତେବେଲେ ମନ୍ଦୋଦରୀ ମତେ ଗର୍ଭରେ ରଖିଥିଲେ। ହଏ ଗୋ। ରାବଣ ଜାନିକରି ମାରି ପକାବା ବୋଲିକରି, ହଁ, ଗୁଟେ ମଞ୍ଜୁସାରେ ଭରିକରି ସମୁଦ୍ରରେ ଠେଲି ଦେଲେ। ହଁ, ହଁ। ସମୁଦ୍ର ଯାଇକରି ମିଥିଳା ରାଜ୍ୟରେ ଲାଗିଥିଲା। ହଏ ଗୋ। ଆଉ ମାଟିରେ ପୋତି ହେଇଗଲା। ହଁ। ତ ଯେତେବେଳେ ପୋତି ହେଇଗଲା, ଜନକ ରାଜା ଯଜ୍ଞ କରବା ଲାଗି ଭୂମି ପୂଜା କରି କରି ନଙ୍ଗଲ ଜୋତୁଥିଲେ। ହଁ। ସେ ନଙ୍ଗଲ ଗାରି ଗାରି ମୁଁ ସୀତା ଅବତାରେ ମାଟି ଭିତରୁ ଜନ୍ମ ହେଇଥିଲି। ହେରା ଗୋ। ତ ଜନକ ରାଜା ମତେ ପାଲି ପୋଷି କରି ବଡ଼ କରି। ହଁ, ହଁ। ଆଗୋ ତ୍ରେତୟା ଯୁଗରେ ଜାଣ ସୀତା ବୋଲି ତୋର ନାମ, ମାଟିରେ ତୁ ହେଲୁ ଜନମ। ଆଗୋ ଜନକ ମୋହରି ପିତା, ଆର ବସୁମତୀ ତୋର ମାତା। ନନୀ ମୁଇଁ ତାଙ୍କର କୁମାରୀ, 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 ମୋର ନାଁ ରାଧା, ମୋର ନାଁ ରାଧା। ନନୀ ମୁଇଁ ରାଜକୁମାରୀ, ମୋର ନାଁ ରାଧା, ମୋର ନାଁ ରାଧା। ନାନୀ ନା, ସତ୍ୟ ଯୁଗ ଗଲା, ତ୍ରେତୟା ଯୁଗ ବି ଗଲା। ଏବେ ଆସିଗଲା ଦ୍ୱାପରରେ, ସାନ୍‌ଟାକେ ଛାଡ଼ିକରି ବଡ଼ଟାକେ ଧର। ସାନ୍‌ଟାକେ ଛାଡ଼ିକରି? ହଏ, ବଡ଼ଟାକେ ଧର। ଏ ମାଇ, ସାନ୍‌ଟା ତୋର ମଞ୍ଜା ନି ଲାଗେ କି? ମା, ଏଇଟା ଖାଲି ଫସ୍ ଫସ୍ କରୁଛି ଗୋ। ଏ ମା, ତୋକେ କେନ୍ତା ଲାଗଲେ ଭଲ ଲାଗତା? ଫଟାଲ ଫଟାଲ କରି। ଭଗବାନ, ଚାରି ଯୁଗର ଚାରିଟା ସ୍ୱର ଲାଗିଥିବାର କଥା। ଆଉ କଳି ଯୁଗକେ ନି କରି ସମ୍ବଲପୁରୀ ହିସାବେ ବି ବିଟ୍ ଥିବାର କଥା। ତ ନନୀ କହିଲେ ବଡ଼ଟାକେ ଧର। ତାଙ୍କର ତ ମର୍ଜି ଚାଲିଛି। ଆରେ ହେଇଥିଲେ ତତେ ହେଇଥିବା ନ। କାଣା କହ? ନନୀ ହୋ। ଆରେ ହେଇଥିଲେ ତତେ ହେଇଥିବା ନ। ଆରେ ସୁଲନେ ତ ସତର। ଏ ବାଇଗଣ ଢେଣ୍ଟି ଗୋ ମୁନା ପତର, ବାଇଗଣ ଢେଣ୍ଟି ଓ ମୁନା ପତର। ଦ୍ୱାପର ଯୁଗରେ ରାଧା ଅବତାରେ ପଦ୍ମ ଫୁଲେ ଜନ୍ମ ମୋର, ପଦ୍ମ ଫୁଲେ ଜନ୍ମ ମୋର, ଏ ମନ ନନୀ ହୋ, ପଦ୍ମ ଫୁଲେ ଜନ୍ମ ମୋର। ମୋର୍ ଜନ୍ମର ରହସ୍ୟର କଥାରେ ନନୀ, ଭାରି କଷ୍ଟରେ ମୁଇଁ ଜନ୍ମ ହେଇଥିଲି। ଦ୍ୱାପର ଯୁଗରେ ଯେତେବେଲେ ମୁଇଁ ଜନ୍ମ ହେଲି, ମତେ ଅସୁନ୍ଦରୀଟା ବୋଲିକରି ମୋର୍ ମା ବାପା ତେଜିଆ କରି କରି ଗୁଟେ ମଞ୍ଜୁସାରେ ଭରି କରି ପଦ୍ମ ବନରେ ଠେଲି ଦେଲେ। ମୁଇଁ ପଦ୍ମ ବନେ ଯାଇକରି 16 ଦିନ ଗୁଟେ ପଦ୍ମ ଫୁଲେ ରହିଥିଲି ବଡ଼ି। ଆଗୋ ଦ୍ୱାପର ଯୁଗରେ ରାଧା ଅବତାରେ ପଦ୍ମ ଫୁଲେ ଜନ୍ମ ମୋର, ପଦ୍ମ ଫୁଲେ ଜନ୍ମ ମୋର, ଏ ମନ ନନୀ ହୋ, ପଦ୍ମ ଫୁଲେ ଜନ୍ମ ମୋର। ଆଗୋ ବୃଷଭାନୁ ପିତା ଚଞ୍ଚଳା ମୋ ମାତା, ବୃଷଭାନୁ ପିତା ଚଞ୍ଚଳା ମୋ ମାତା। ହେଲେ ଚନ୍ଦ୍ରସେନ ସ୍ୱାମୀ ମୋର, ଏ ବେଳାରେ ଶୁନି ହୋ ନନଦେ ମୋର, ଏଟା ଚାରି ଯୁଗର ଜନମ। ଆମର ଜଣେ ଦର୍ଶକ ବନ୍ଧୁ 100 ଟଙ୍କା ପୁରସ୍କାର କରିଛନ୍। ଆଉ ଗୁଟେ କଥା ବି ପଚାରିଛନ୍, ରାଧା କାଁ ହେଲା ଯେ ଛୁଆ ଜନ୍ମ ନାଇଁ କରେ? ରାଧା ଛୁଆ ଜନ୍ମ କରିଛେ, ରାଧା ବାଞ୍ଝେନଟେ ନୁହେଁ। ପୁରାଣ ସାହିତ୍ୟ ପ୍ରମାଣ ଦେଇକରି ସଭା ମଧ୍ୟରେ ବୁଝେଇ କରି କହବେ। ଇହାଦେ ଆସିଗଲା କଲି ଯୁଗର କଥାଟେ ସରିଯାଉ, ଆଉ ଆଜ୍ଞାଙ୍କର ପ୍ରଶ୍ନର ଉତ୍ତର ମୁଇଁ ଦେମି। ଆଗୋ ଏ କଲି ଯୁଗରେ ବୃନ୍ଦାବତୀ ରୂପେ ଘରେ ଘରେ ଜନ୍ମ ମୋର, ଘରେ ଘରେ ଜନ୍ମ ମୋର, ଏ ମନ ନନୀ ହୋ, ଘରେ ଘରେ ଜନ୍ମ। ଇ କଲି ଯୁଗେ ମୁଇଁ ହେଛେ ବୃନ୍ଦାବତୀ, ଆଉ ଘରେ ଘରେ ମୁଇଁ ପୂଜା ପାଏସି। ତ ବୃନ୍ଦାବତୀ ଗୁଟେ ଦେବୀ ହେଇକରି ଗୁଟେ ଅସୁରକେ ବାହା ହେଇଥିଲେ, ଦାନବକେ। କାଏଁ କାଜେ ବାହା ହେଇଥିଲେ? ଦିନେକର ଘଟଣା କାଣା ହେଲା ଜାଣିଛ? ତୁଳସୀ ମାତା ବୁଲୁ ବୁଲୁ ଗୁଟେ ଜାଗାକୁ ପହଞ୍ଚିଲେ। ତ ନିଜେ ଗଣେଶ, ମୁଇଁ ବାଲ ବ୍ରହ୍ମଚାରୀ ହେବି ବୋଲିକରି ତପସ୍ୟାରେ ଗଣେଶ ଭଗବାନ ବସିଥାନ୍ତି। ହଁ, ହଁ। ତ ଗଣେଶ ଭଗବାନକେ ଯେତେବେଲେ ତୁଳସୀ ଦେଖିଦେଲେ, ହଏ ଗୋ। ତୁଳସୀ ଗଣେଶଙ୍କର ରୂପ ଯୌବନକେ ସହି ନାଇଁ ପାରି କରି, ହଁ, ଗଣେଶକେ କହିଲେ ଯେ ତମେ ମତେ ବାହା ହେବ ବୋଲିକରି ପ୍ରସ୍ତାବ ରଖିଲେ। ହଁ, ହଁ। ତ ଗଣେଶ କ୍ରୋଧ ହେଇଗଲେ ତୁଳସୀ ଉପରେ। ତମେ ଗୁଟେ ମୋର ମା ସଙ୍ଗେ ସମାନ, ମୁଇଁ ତମକୁ କେନ୍ତା ବାହା ହେବି? ମୁଇଁ ତ ବାଲ ବ୍ରହ୍ମଚାରୀ ହେବି ବୋଲିକରି ତପସ୍ୟାରେ ବସିଛେ। ହଏ, ହଏ। ତମେ ମୋର ତପସ୍ୟାକେ ଭଙ୍ଗ କରିଦେଲ। ତ ଯେତେବେଲେ ଗଣେଶ ତୁଳସୀକେ ମନା କରିଦେଲେ, ତୁଳସୀ ଗଣେଶକେ ଅଭିଶାପ ଦେଲେ। ତମେ ଯେନ୍ତା ବାହା ନାଇଁ ହୁଏ ବୋଲିକରି କହୁଛ, ହଁ, ମୁଇଁ ତମକୁ ଅଭିଶାପ ଦଉଛେ। ହଏ ଗୋ। ତମେ ଦୁଇ ଦୁଇଟା ସ୍ତ୍ରୀକେ ବାହା ହେବ। ଗଣେଶଙ୍କର ଦୁଇଟା ସ୍ତ୍ରୀ ତୁଳସୀଙ୍କର ଅଭିଶାପ, ରିଦ୍ଧି ଏବଂ ସିଦ୍ଧି ବୋଲି। ହଁ। ତ ଇ ଅଭିଶାପ ଯେତେବେଲେ ଗଣେଶ ପାଇପାରିଲେ, ଗଣେଶ ବି କ୍ରୋଧ ହେଇକରି ତୁଳସୀକେ ଅଭିଶାପ ଦେଲେ। ମତେ ଏଡ଼େ ବଡ଼ ଅଭିଶାପ ଦେଲ, ବାଲ ବ୍ରହ୍ମଚାରୀକେ ଦୁଇଟା ସ୍ତ୍ରୀ ମତେ ଚାଞ୍ଚି ଦେଲ, ମୁଇଁ ବି ତମକୁ ଅଭିଶାପ ଦଉଛେ। ତମେ ଯେତେବେଲେ ବାହା ହେବ, ଗୁଟେ ତମେ ରାକ୍ଷସକେ ବାହା ହେବ। ଗଣେଶଙ୍କର ଅଭିଶାପ କାରଣରୁ, ହଁ, ତୁଳସୀ ଦେବୀ ଜଲନ୍ଧରକେ ବାହା ହେଇଥିଲେ। ହଁ, ହଁ। ଅସୁରକେ ବାହା ହେଇଥିଲେ। ହଏ ଗୋ। ଆଉ ତୁଳସୀ ରୂପରେ ପୂଜା ଖାଉଥିଲେ। ହଁ। ତ ଦିନେକର ଘଟଣା କାଣା ହେଲା? କାଣା ହେଲା? ଜଲନ୍ଧର ଅସୁର ଦେବ ଦାନବମାନଙ୍କୁ ହତ୍ୟା ଅନ୍ୟାଚାର କରି ବସେ। ହଏ, ହଏ। ନିଜେ ଗୋଳକ ବିହାରୀ ବିଷ୍ଣୁ ସହି ନାଇଁ ପାଇଲେ। ହଁ। ଆଉ ଜଲନ୍ଧର ବେଶ ଧାରଣ କଲେ। ଆଉ ନିଜେ ତୁଳସୀ ସଙ୍ଗେ ଯାଇକରି ରତି ପ୍ରୀତି କରିଥିଲେ। ହଁ। ଯେତେବେଳେ ତୁଳସୀର ସତୀ ଭଗ୍ନ ହେଇଗଲା, ଜଲନ୍ଧରକେ ବଧ କଲେ। ଇ କଥାକେ ଯେତେବେଳେ ତୁଳସୀ ମାତା ଜାଣି ପାଇଲେ, ମତେ ଗୋଟେ ସତୀ ସ୍ତ୍ରୀକେ ତମେ ଆସିକରି ମୋର୍ ସଙ୍ଗେ ରତି ପ୍ରୀତି କଲ, ଇ ସାରା ସଂସାର ଲୋକ ମତେ ଅସତୀ ବୋଲିକରି କହବେ। ହଏ, ହଏ। ମୁଇଁ କେଁ ବୋଲିକରି ପ୍ରମାଣ ଦେବି? ତ ଭଗବାନ ବିଷ୍ଣୁ ବଏଲେ, ତମକୁ ଆଜିଠାରୁ ମୋର୍ ଆଶ୍ରୟ ସ୍ଥାନ ଦେଲି। ଯେତେବେଳେ କଲିଯୁଗେ ପୁରୀ ବଡ଼ ଧାମରେ ମୋର୍ ପୂଜା ହେବା ଜଗନ୍ନାଥ ବେଶରେ, ହଁ, ହଁ। ତୁଳସୀ ପତ୍ର ନେଇ ଦେବାର ତକ ମୋର୍ ପୂଜା କେବେ ବି ସଫଳ ନାଇଁ। ହଏ ଗୋ। ତେଣୁ କରି କରି ଭଗବାନ ବିଷ୍ଣୁଙ୍କର ପୂଜାରେ ତୁଳସୀ ପତ୍ର ଲାଗ୍ସି। ଆଉ ଗଣେଶଙ୍କର ପୂଜାରେ କେବେ ବି ତୁଳସୀ ପତ୍ର ନାଇଁ ଲାଗେ। ନାଇଁ ଲାଗେ ଗୋ। କାଏଁ କାଜେ କି ତୁଳସୀ ଗଣେଶକୁ ମନ ପସନ୍ଦ କରିଥିଲେ, ମନ ଦେଇଥିଲେ। ହଁ। ଗଣେଶ ଭଗବାନ ମନା କରିଦେଲେ ବୋଲିକରି ତୁଳସୀ ପତ୍ର ଗଣେଶ ପୂଜାରେ ନାଇଁ ଲାଗେ। ହଁ, ହଁ। ଭଗବାନ ବିଷ୍ଣୁଙ୍କର ପୂଜାରେ ଯଦି ତୁଳସୀ ପତ୍ର ନାଇଁ ହେବା ବୋଇଲେ ଭଗବାନଙ୍କର ପୂଜା ଅଶୁଦ୍ଧ ହେବା। ଆଗୋ ଏ କଲି ଯୁଗରେ ବୃନ୍ଦାବତୀ ରୂପେ ଘରେ ଘରେ ଜନ୍ମ କର, ଘରେ ଘରେ ଜନମ ତୋର, ଏ ମନନି ହୋ, ଘରେ ଘରେ ଜନମ ତୋର। ଆଗୋ ବୃନ୍ଦା ସୁରପ୍ରୀତା ସୁସୟା ମୋ ମାତା, ବୃନ୍ଦା ସୁରପ୍ରୀତା ସୁସୟା ମୋ ମାତା। ହେଲେ ଜଲନ୍ଧର ସ୍ୱାମୀ ମୋର, ଏ ରାଜୁଲି ହୋ ନନ୍ଦେ ମୋର, ଚାରି ଯୁଗର ମହାଜନ ମୋର। ଏ ନାଇକୁନି ହୋ ନନ୍ଦେ ମୋର, ଇଟା ଚାରି ଯୁଗର ମହାଜନ ମୋର। ଆମର ଜଣେ ଆଉ ବନ୍ଧୁ ସମ୍ମାନ ରକ୍ଷା କରି 100 ଟଙ୍କା ପ୍ରଦାନ କରିଥିଲେ। ଆଉ ରାଧା ପୁଅ ଝିଅ ପାଇଛନ୍ କି ନାଇଁ ବୋଲିକରି ପଚରାଇଥିଲେ। ତୁଇ ସଭା ମଧ୍ୟରେ ସେ କଥା ବି ବୁଝିକରି କହ। ନନୀଲ, ଆଗୋ କ୍ରୋଧେ ରାଧିକା ବୋଲନ୍ତି ବାଣୀ ଗୋ, ପଚାରିଲ ଯେବେ ଗୋ ମୋ ବିଭା ପୁଣି। ହେଟା ତ ହେବା ନ, ଆର୍ କାଣା କେ ଉତ୍ତର ଅଛେ ତେ? ଆଗୋ କ୍ରୋଧେ ରାଧିକା ବୋଲନ୍ତି ବାଣୀ ଗୋ, ପଚାରିଲ ଯେବେ ମୋ ବିଭା ପୁଣି। ଆଗୋ ବୃଷଭାନୁ ବୋଲି ଗୋ ମୋ ନିଜ ତାତ, ଇ ଗୋପପୁରେ ତାଙ୍କ ଘର ମାତର ଯେ ବରିଆଣୀ ଚନ୍ଦ୍ରସେନା। ଆଗୋ ସୁରଭି ଯେ ଋଷି ଗୋ ବେଦୀରେ ବସିଣ, ବେଦୀ ସାଲେ କଲେ ବେଦ ନଣନ୍ଦେ, ବେଦୀ ସାଲେ କଲେ ବେଦ। ତ ଶାସ୍ତ୍ରରେ କବି ଲେଖିଲେ ବୋଲି। କାଏ ବୋଲି ଗୋ? ଝିଅର ଜନମ ହଉଛି ପର ଘର। ହଁ, ହଁ। ଆମେ ଦୁହି କୁଲ ହିତା ବୋଲି ନାମ ଆମର। ଦୁହିତା। ଦୁହିତା କାହାକେ କହେସନ୍? କାହାକେ? ଘରର ଜ୍ୱାଇଁ ଯଦି ଶଶୁର ମରିଗଲା ବେଲେ ମୁର୍ଜେ ଦେବାଟା ନୁହେଁ। କିନ୍ତୁ ଝିଅ ମୁର୍ଜେ ଦେଇ ପାରବା, ଶାସ୍ତ୍ର ଲେଖିଛେ। ହଁ। ତେଣୁ କରି କରି ଆମେ ଦୁଇ କୁଲ ହିତା ବୋଲିକରି ନାମ ଆମର ଦୁହିତା। ଦୁହିତା। ଯେତେବେଲେ ମୋର୍ ମା ବାପା ମତେ ପାଲି ପୋଷି କରି ବଡ଼ କଲେ। ହଏ ଗୋ। ମୋର୍ ବାହା ହେବାର ବୟସ ହେଇଗଲା। ହେଲା। ଚନ୍ଦ୍ରସେନାକେ ବରଣ କରି କରି ଆମ ଘରକେ ଆଣି। ହଁ, ହଁ। ଆଉ ଆମର ଦୁଇ ଲୋକର ବାହା କରିଥିଲେ। କରିଥିଲା। ଆମର ବାହାତିରେ ନନି, ହଁ। ସୁରଭି ଋଷି ଆସିକରି ହସ୍ତଗଣ୍ଠି ପକେଇଥିଲେ ଗୋ। ଆଗୋ ବିବାହ ହେଇଗଲି କର୍ଣ୍ଣାଟପୁରମ, ଭେଟିଲି ସୁପକ ପିତାମହରମ, କ୍ରୋଧେ ମତେ ଦେଲେ ଗୋ ଶାପ। ଏ ମା, ତମେ ନାଗ ବାଛା ହେଇଥିଲ କି ଗୋ? କାଁ ହେଲା ଯେ? କ୍ରୋଧେ ମତେ ଦେଲେ ଗୋ ସାପ। ନାଇଁ, ସାପ ନାଇଁ ହେଲା। ମୋର୍ ବାପା ମତେ ଅଭିଶାପଟା ଦେଇଥିଲେ। ଓହୋ, ଅଭିଶାପ ଦେଇଥିଲେ। ରାଧାକେ ତ ଗୋପପୁରେ ସମସ୍ତେ ବାଞ୍ଝନ ବୋଲି କରି କହେସନ୍। ହଏ, ହଏ। ଆଜ୍ଞା ବି ମତେ ବାଞ୍ଝନ ବୋଲି କରି କହିଥିଲେ। ହଁ। କିନ୍ତୁ ନାଇଁ ଜାନଲା ଲୋକ କହି ବି ଦେବେ। ହଁ। କିନ୍ତୁ ରାଧାଙ୍କର ଦୁଇଟା ପୁଅ ଅଛି। ମା, ଦୁଇଟା ପୁଅ ପାଇଛନ୍। ପ୍ରମାଣ ସହିତ ମୁଇଁ ତମକେ ବୁଝେଇ ଦେବି। କହ ତ ଗୋ। ତୁ ଯେତେବେଲେ ବାହା ହେଇକରି ମୋର୍ ବାପା ନକୁ ମୁଇଁ ଆଶୀର୍ବାଦ ନେବାକେ ଗଲି। ହଏ, ହଏ। ମତେ ଆଶୀର୍ବାଦ ନି ଦେଇକରି ଅଭିଶାପ ଦେଇ। କାଏଁ ବୋଲି ଗୋ? ତୁଇ କେନ୍ତା ମତେ ନି କହିକରି ବାହା ହେଲୁ। ହଁ, ହଁ। ଯା, ଯା, ତୋତେ ଅଭିଶାପ ଦଉଛେ। ହଏ ଗୋ। ତୁଇ 16 ବର୍ଷ ଚନ୍ଦ୍ରସେନା ଘରେ ବାଞ୍ଝନି କରିଥିବୁ। ଥିବୁ। ମୋର୍ ବାପାଙ୍କର ଅଭିଶାପ ଯେତେବେଲେ ମତେ ଲାଗିଥିଲା, ହଏ। 16 ବର୍ଷ ଚନ୍ଦ୍ରସେନା ଘରେ ବାଞ୍ଝନି କରିଥିଲି। ଥିଲ ଗୋ। ଯଦି ବାଞ୍ଝନି କରିଥିଲେ କାଏଁ ହେଲା? କାଏଁ ହେଲା? ବିଷ ମହରା ଖନେ ଖାଇକରି ମରି ଯିବାଟା ସେ ସାରେ। ସାରେ। ଇ ବିଷ ମହରା ଖେଲେ ପିଲା ଟୁକିଲ ହେସି କି ଗୋ? ଯଦି ହେସି ବେଲେ ମୁଇଁ ଗାଁ ଗାଁ ବୁଲାମି କି ନାଇଁ, ବିଷ ଖା ପିଲା ଛୁଆ ହବ। ପିଟବେ ଜାଣିଛ? ହେ ଯଦି ବଞ୍ଚିଥିମି ବେଲେ ଗୋପପୁରର ସମସ୍ତେ ମତେ ବାଞ୍ଝନ ବୋଲି କରି। ହଏ, ହଏ। ମରି ହେଲେ ଯାଏସି ବୋଲି ଆର୍ ମରବାକି ହେଲେ ଗଲି। ମା, ଇଟା କେନ୍ ଜାଗା ଗଲ ଗୋ? ଆଗୋ ମଣିଭଦ୍ରା ନଦୀ କୂଳକୁ ଗଲି, ବାଟରେ ଭେଟିଲି ନୀଳମାଧଇ, କୃଷ୍ଣ ବୋଲି କରି ନ ଜାଣି ସହି ଗୋ ଗୋପତେ ପୀରତି କଲି ଗୋ ମୋହି। ହଏ, ହଏ। ଆଗୋ ତାଙ୍କ ଅରସରୁ ମତେ ଗୋ ଦୁଇଟି ସନ୍ତାନ, କିମ୍ବା ତାଙ୍କରେ ତରୁ ମତେ ଗୋ ଦୁଇଟି ସନ୍ତାନ। ଯେତେବେଲେ ମଣିଭଦ୍ରା ନଦୀକେ ମୁଇଁ ମରବାକେ ଯାଉଛେ, ଭଗବାନ ଶ୍ରୀକୃଷ୍ଣକେ ବାଟେ ଭେଟିଥିଲି। ଆଗୋ ମୋ ମାୟା ମତେ ଅଗୋଚର, ଆହା ଅଗୋଚର। କାହୁଁ ଜାଣିବେ ନରଚାର। ଭଗବାନର ମାୟା କେତେ ଯେ ଭଗବାନ ବି ସ୍ୱୟଂ ଜାଣିନେ। ହଁ, ହଁ। ଇଟା ଭଗବାନ କୃଷ୍ଣ ଯେତେବେଲେ ମାୟା କରିଦେଲେ, ହଏ ଗୋ। ଇଟା କୃଷ୍ଣ ବୋଲିକରି ନେଇ ଜାଣିକରି ତାଙ୍କର ସଙ୍ଗେ ମୁଇଁ ଚୋରା ପିରତି କଲି। କରିଥିଲ ଗୋ। କୃଷ୍ଣ ବାଟୁ ମତେ ଦୁଇଟା ବାବୁ। ମା, ଦୁଇଟା ପୁଅ ପାଇଛ। ସେ ପୁଅ ମାନଙ୍କର ନାଁ କାଏଁ ନା? ନାଁ ଶୁଣିବ? ହଏ, ହଏ। ଆଗୋ ମହେନ୍ଦ୍ର ଦକ୍ଷ ଅଟେ ତାଙ୍କ ନାମ, ଅଟେ ତାଙ୍କ ନାମ। ମହେନ୍ଦ୍ର ଦକ୍ଷ ଅଟେ ତାଙ୍କ ନାମ, ଅଟେ ତାଙ୍କ ନାମ। ମୁଇଁ ତ ପାଇଛେଁ ଦୁଇ ସନ୍ତାନ, ସୂର୍ଯ୍ୟ। ଇଟା କହୁଛେଁ ବିଭାଚରଣ।